ກະສະບາຍດີທຸກຄົນເນາະ ຄລິບນີ້ເຮົາຊິມາແນະນຳວິທີການລົບບັນຊີທີ່ວ່າ ບໍ່ແມ່ນລົບບັນຊີ ວິທີການຕັ້ງຄ່າຊຳລະເງິນ ເຮົາຕ້ອງການລົບອອກເນາະທຸກຄົນເນາະ. ບາງຄົນຊິຫາບໍ່ເຫັນເນາະທຸກຄົນເນາະ ເຮົາຕ້ອງການລົບອັນນີ້ອອກຫັ້ນນະທຸກຄົນ ນີ້ເນາະ. ຕົວຢ່າງເຊັ່ນເນາະ ຂ້ອຍຊິ ສົມມຸດວ່າເຮົາຕ້ອງການລົບ ສົມມຸດຂ້ອຍຊິຊື້ເນາະ ຊ່ອງທາງການຊຳລະເງິນນະທຸກຄົນເນາະ. ບາງຄົນຊິຫາບໍ່ເຫັນເນາະທຸກຄົນເນາະ ວ່າໄປລົບໝ່ອງໃດ ໄປລົບໝ່ອງໃດເນາະທຸກຄົນເນາະ. ຂ້ອຍມີວິທີເນາະທຸກຄົນເນາະ ບາງຄົນຊິຫາບໍ່ເຫັນເນາະ ນີ້ວິທີຊຳລະເງິນນີ້ເນາະ ວ້າຍ ນີ້ເນາະ ໂອ້ຍ ດີນະບໍ່ກົດໄປ ຕົກໃຈ ຄິດວ່າຕົວເອງຊິກົດໄປຊື້ ມົວແຕ່ເວົ້າເນາະທຸກຄົນເນາະ. ນີ້ເນາະ ມັນຊິມີຫຼາຍຊ່ອງທາງໃຫ້ເຮົາຊຳລະເນາະທຸກຄົນເນາະ. ສົມມຸດວ່າຂ້ອຍຢາກລົບລາຍເພເນາະທຸກຄົນເນາະ ນີ້ເນາະ ລາຍເພອອກຈາກການສັ່ງຊຳລະຈາກລາຊາດ້າໃນແອັກເຄົານີ້ເນາະທຸກຄົນເນາະ. ຂ້ອຍໃຫ້ທຸກຄົນໄປທີ່ ໄປຫາແນວນີ້ກໍບໍ່ເຫັນເນາະທຸກຄົນເນາະ ຂ້ອຍໄປແລ້ວເນາະ ຕັ້ງຄ່າການຊຳລະເງິນອີ່ຫຍັງນີ້ບໍ່ເຫັນເນາະທຸກຄົນເນາະ ບໍ່ເຫັນເນາະ ບໍ່ເຫັນເດີ. ໃຫ້ທຸກຄົນໄປທີ່ນີ້ ລາຊາດ້າເພເນາະທຸກຄົນເນາະ ໃຫ້ທຸກຄົນໄປທີ່ລາຊາດ້າ ແມ່ນລາຊາດ້າເພ ອີ່ຫຍັງເກາະ ອີ່ຫຍັງເກາະ ແມ່ນແຫຼະ ລາຊາດ້າເພນີ້ ໃຫ້ທຸກຄົນໄປທີ່ລາຊາດ້າເພເນາະທຸກຄົນເນາະ ກົດເຂົ້າໄປເລີຍເນາະທຸກຄົນເນາະ. ພໍທຸກຄົນເຂົ້າມານີ້ແລ້ວເນາະທຸກຄົນເນາະ ກໍຈະເຫັນໜ້າຕາແບບນີ້ເນາະທຸກຄົນເນາະ. ພໍເຫັນໜ້າຕາແບບນີ້ແລ້ວ ໃຫ້ທຸກຄົນມາທີ່ ກົດທີ່ໄອຄອນຮູບຄົນເນາະທຸກຄົນເນາະ ນີ້ເນາະ ກົດທີ່ໄອຄອນຮູບຄົນເລີຍ ກໍຈະເຂົ້າມາແບບນີ້ເນາະທຸກຄົນເນາະ. ນີ້ເນາະ ນີ້ເນາະ ກໍຈະເປັນໜ້າຕາປະມານນີ້ເນາະ. ແລ້ວໃຫ້ທຸກຄົນໄປກົດທີ່ຊ່ອງທາງການຊຳລະເງິນນີ້ເນາະ ກໍຈະເຫັນແບບນີ້ທຸກຄົນເນາະ ໃຫ້ກົດລົບອອກ ກົດລົບຕົວໃດຕົວໜຶ່ງເນາະ ຄືສົມມຸດຂ້ອຍຊິລົບທູມັນນີເນາະ ທູມັນນີ ສົມມຸດວ່າຂ້ອຍຊິລົບທູມັນນີໂຕໃດໂຕນີ້ ນີ້ເນາະ ນີ້ເນາະ ແລະ ກົດເຂົ້າມານຳໝ່ອງທູມັນນີແລ້ວ ກົດມາທີ່ສາມຈຸດນີ້ທຸກຄົນເນາະ ກໍຈະເຫັນຄຳວ່າລົບຕົວເລືອກການຊຳລະເງິນ ກົດຄຳວ່າລົບເລີຍເນາະ ໃຊ່ ທຳການລົບ. ໂອເຄເນາະ ກໍຈະຂຶ້ນຄຳວ່າລົບລຽບຮ້ອຍແລ້ວເນາະທຸກຄົນເນາະ. ເບິ່ງ ເຮົາຊິແຄປໜ້າຈໍໄວ້ແປັບໜຶ່ງ ນີ້ເນາະ ຕະກີ້ຂ້ອຍກໍຫາເນາະ ຫາໄປຫາມາ ຈົນມາພໍ້ເນາະ ໝ່ອງລົບ ເຮົາກໍເລີຍແບບຢາກເຮັດວິດີໂອມາບອກບາງຄົນທີ່ແບບບໍ່ຮູ້ເນາະ ວ່າໄປຫາໝ່ອງໃດ ໄປເຮັດໝ່ອງໃດເນາະທຸກຄົນເນາະ. ກໍຊິລົບຕົວນີ້ອອກພ້ອມ ອັນນີ້ເປັນບັດເຄຣດິດຂອງຂ້ອຍເອງເນາະທຸກຄົນເນາະ ຂ້ອຍຕ້ອງການລົບອອກ. ໂອເຄ ລົບອອກລຽບຮ້ອຍເນາະ. ທູມັນນີຕົວນີ້ບໍ່ລົບ ລາຍບໍ່ລົບ ເອົາ ຍັງບໍ່ລົບລາຍນີ້ ເພາະເອົາໄວ້ແຕ່ສອງຊ່ອງທາງເນາະ. ໂອເຄທຸກຄົນ ວິທີການລົບກໍມີພຽງແຕ່ເທົ່ານີ້ເນາະ. ຈັ່ງໃດກໍຕາມເນາະທຸກຄົນເນາະ ຝາກກົດໄລ ກົດຊັບສະໄຄຣບ໌ ກົດຕິດຕາມເດີ. ຖ້າມີບັນຫາໝ່ອງໃດ ບໍ່ເຂົ້າໃຈ ຂ້ອງໃຈໝ່ອງໃດ ກໍສາມາດຕິດຕໍ່ສອບຖາມມາໄດ້ທີ່ເຟສບຸກ ຫຼືວ່າຄອມເມັນໄວ້ໃຕ້ລິງດ້ານລ່າງໄດ້ເລີຍເນາະ ໃຕ້ຄລິບດ້ານລ່າງໄດ້ເລີຍເນາະ. ກະສະບາຍດີ.